ຫຼາຍຄົນກະເວົ້າເລື່ອງເສດຖະກິດກັນ ມື້ນີ້ພໍ່ໃຫຍ່ວັນກະເລີຍຢາກມາເວົ້າເລື່ອງເສດຖະກິດນຳໝູ່ ເພື່ອໃຫ້ມັນທັນສະໄໝນຳເຂົາແດ່. ເຮົາມາເບິ່ງເສດຖະກິດໃນລັກສະນະຂອງພໍ່ໃຫຍ່ວັນນະ. ມື້ນີ້ເຮົາມາເບິ່ງໂຕນີ້. ອັນນີ້ຄືຕະໄຄໃບມະກູດ ແມ່ນບໍ່? ຕະໄຄໃບມະກູດ ໄປຕະຫຼາດມາກະຊື້ມາກຳໜຶ່ງ ກຳລະ 10 ບາດ ຫຼືວ່າບາງເທື່ອກະ 20 ບາດ 10 ບາດ. ເຄັນໄດ້ໃຊ້ກະດີໄປ ບໍ່ໄດ້ໃຊ້ກະຫ່ຽວ ອາທິດໜຶ່ງກະໄດ້ຖິ້ມ ໄປເທື່ອໜຶ່ງກະໄດ້ຊື້ໃໝ່ເທື່ອໜຶ່ງ. ບັດນີ້ເສດຖະກິດ ອັນພໍ່ໃຫຍ່ວັນລະບອກວ່າແນວນີ້ໃດ໋ ເຮົາປ່ຽນໃໝ່ນະ ກະຖັງ ກ່ອງໂຟມ ອັນອື່ນຕ່າງໆນີ້ ເຮົາກະເອົາມາໃສ່ດິນ ເອົາມາໃສ່ດິນແລ້ວກະຕະໄຄທີ່ມັນເຫຼືອອັນນີ້ ນີ້ ຕະໄຄມັນເຫຼືອນີ້ ມັນມີຕັ້ງສີ່ຫ້າຫົວພຸ້ນ ເຮົາກະ ມັນໃຊ້ໄດ້ຫົວດຽວ ມັນກະນັ້ນເຫຼືອ ເຮົາກະໄປຊຳໃສ່ກະຖາງ ຊຳໃສ່ກະຖາງໄວ້ແບບນີ້ ຊຳໃສ່ກະຖາງ ໃສ່ກະຖາງ ມີກະຖາງຊຳໄວ້ ແລ້ວກະຫົດນ້ຳໄວ້ ສີ່ຫົວຊຳໄວ້ນະ. ແລ້ວກະຕົ້ນມະກູດກະຊື້ມາ ຊື້ແບບຕອນມາເລີຍນະ ຕອນມາເລີຍ ກະມາໃສ່ກະຖາງ ເອົາມາໃສ່ກະຖາງ ແລ້ວກະເກັບກິນໄດ້ຕະຫຼອດປີຕະຫຼອດຊາດ. ພວກທີ່ຢູ່ຄອນໂດ ຢູ່ບ້ານຈັດສັນເຮັດແນວໃດ? ເອົາໄວ້ແຄມໜ້າຕ່າງ ທັງໝ່ອງຕາກເສື້ອຕາກຜ້າ ຫຼືວ່າໄວ້ໜ້າບ້ານ ສາມມື້ສີ່ມື້ຫົດເທື່ອໜຶ່ງ. ບາດນີ້ມາເບິ່ງເຖິງເລື່ອງເສດຖະກິດ ເຮົາມາໄລ່ເບິ່ງ ຖ້າສົມມຸດວ່ານະ ອັນຕະໄຄໃບມະກູດອັນນີ້ນີ້ ຕະໄຄໃບມະກູດອັນນີ້ ເຄັນແມ່ນມັດລະ 10 ບາດ ຫຼືມັດລະ 20 ບາດ ຕີວ່າມັດລະ 20 ບາດຊະ ອາທິດໜຶ່ງໄປຊື້ມັດໜຶ່ງ 4 ອາທິດກະໄປຊື້ສີ່ມັດ ເດືອນໜຶ່ງກະ ສີ່ສອງເປັນແປດ 80 ບາດລະໃດ໋ ປີໜຶ່ງກະ 960 ບາດ 10 ປີ 9600 20 ປີກະ 9500 ກວ່າບາດແຫຼະ ຊື້ຫຍັງກະໄດ້. ບາດນີ້ບໍ່ໄດ້ເວົ້າແຕ່ເລື່ອງອັນພວກນີ້ ໝາກພິກອີກເດ້ ຖ້າໝາກພິກເອົາມາປູກໃສ່ກະຖາງແບບນີ້ ມັນກະລົດໄດ້ອີກເປັນເດືອນລະຫຼາຍບາດນະ ເຮົາກະໃຊ້ປະໂຫຍດໄດ້. ກະຖາງແຕກກະຖາງເນົ່າກະເອົາມາປູກ ເຫັນບໍ່ ໄດ້ປະໂຫຍດນະ ຢ່າໄປຖິ້ມເດີ ເກັບມາໃຊ້. ຢູ່ຄອນໂດກະປູກໄດ້ ປູກຈັກຕົ້ນສອງຕົ້ນນະ ເອົາໄວ້ນຳແຄມໜ້າຕ່າງ ສາມມື້ຫົດນ້ຳເທື່ອໜຶ່ງ ອີ່ຫຍັງຫົດນ້ຳເທື່ອໜຶ່ງ ມັນກະເປັນປະໂຫຍດສຳລັບເຮົາ. ຢ່າລືມກົດໄລກົດແຊ ເອົາໄປເຮັດໄປທຳ ເປັນເສດຖະກິດອັນສົມບູນແບບ ເສດຖະກິດບໍ່ຕ້ອງໃຊ້ເງິນຫຼາຍແບບພໍ່ໃຫຍ່ວັນນີ້ເດີ. ເອົາ ຂອບຄຸນຫຼາຍໆ.